ሰኒ ማስያም ሓይሳም ወሓይሳት መተቅብለትና ሰላም እት ቀድም እግል ለሰዓት ለዳለ አኽባር ቀድምኩም። ሰልፍ አርእስ አኽባር። ረኢስ ኢሳያስ አፈወርቂ ናይ ስዑድያ ዝያረት ሸቅሉ እንደ አትመማ ዮም ዐዱ አቅበላ። ኤርትርያ ዲብ አዘርባይጃን እተ ገብአ እጅትማዕ ገዛ ለአለበን ድወል እቱ ሻረከት። ሙዴርየት ገሉጅ እት መንፈዐት ወእዳረት ትጃረት ሐርስ ከረም ለረከዘ ህድግ ገብአ። ቻይና ወቤላሩስ ሸክ ዩክሬን እብ ሰላም እግል ለአክትም ህድግ ሻፍግ እግል ልግባእ ጠልበያ። እድንያይ መሻክል እግል ልትከረዕ ጅህድ ሕበር ምህም ክምሰልቱ ረኢስ ውዘራእ ህንድ አትፋቀደ። ረኢስ ፈረንሰ ድወል አፍሪቅያ ወድያ ለሀላ ዝያረቱ ለለዓርድ አሴራር ሰላም ዲብ ኮንጎ ገብአ። ረኢስ ኢሳያስ አፈወርቂ እት ስዑድያ ለወደያ ዝያረት ሽቁል እንደ አትመማ፣ ዮም ሰዓት 10 ቀደም አዝህር ዐዱ አቅበላ። እትሊ እብ ዐዙመት ሕኩመት መምለከት ስዑድያ ለወደያ ናይ ክለ ምዕል ዝያረት፣ ረኢስ ኢሳያስ ምስል ወሊ ለዐድ ወረኢስ መጅልስ ውዘራእ አሚር መሐመድ ቢን ስልማን እት ሪያድ እተ ለወደዩ ህድግ፣ እት አደቀቦት ዕላቀት ክልኢተን ለድወል ወሸራከት ሰዳይት ክምሰልሁመ ናይ ሕበር አህምየት ለቡ ቅደይ መንጠቀት ወዓለም ዲቡ ሀድገው። ረኢስ ኢሳያስ ወአሚር መሐመድ እብ ተውሳክ ተፋሲሉ ግረ እለ ለልትሸረሕ እግል ሓድር ናይ ሙስተቅበል መሳልሕ ወዕላቀት ክልኢተን ድወል እቱ ለከድም ናይ ሕበር በርናምጅ ሸራከት ሰኒ ናይ መፋሀመት ህድግ ሰርገለው። ረኢስ ኢሳያስ አፈወርቂ እት ዮም 28 ፌብራይር ቱ አስክ ስዑድያ ለሳፈረ። ኤርትርያ ዮም 2 ማርስ እት መዲነት ባኩ አዘርባጃን እተ ለገብአ እጅትማዕ ገዘ ለአለበን ድወል እቱ ሻረከት። እትሊ ሜርሐት ወወካይል 120 አንፋር ድወል ወወኪል ሙነዘመት መጅልስ ቅራን ለሻረከው እቱ እጅትማዕ፣ ናይ ሙነዘመት ገዘ ለአለበን ድወል ሐቆ ገሽለት ኮቪድ 19 እት ሐሶሳይ እቅትሳድ ለበ ዶር እግል ወቀሎት እብ ሕበር እግል ትትከደም እተ ለልብል አርእስ ህድግ ገብአ። እትሊ እጅትማዕ አወላይ ሰክረተር ሰፋረት ደውለት ኤርትርያ እት ፌዴሬሽን ሩስያ ሰይድ ሚካኤል ሐጎስ ኤርትርያ እንደ ወከለ ሻረከ። ሙነዘመት ገዘ ለአለበን ድወል 120 አንፋር ድወል ክምሰልሁመ 17 ደውለት ወ10 እድንያይ ሙነዘመት እብ ደረጀት መተቅብለት ለትከምክም ሐቆ ሙነዘመት መጅልስ ቅራን ለዐበ ተጀሙዕ እት ገብእ፣ ኤርትርያ እት ሰነት 1995 ቱ ረስሚ ለተሓበረት እቱ። እት ሙዴርየት ገሉጅ እት ትጃረት ሐርስ ከረም ለረከዘ ህድግ ገብአ። ተፋሲሉ ምን ሓምድ አቡበከር። እት ሙዲርየት ገሉጅ ሐረስቶት እብ ዓመት እት ተጃረት ሐርስ ከረም ለከድሞ ህዬ ፍንቱይ፣ ተግቡይ መዓል አራዲ ወበራምጅ ደፍዕ ደራይብ ልተበውዑ ለዐለው አግቡይ እግል አትሓያስ ለሰዴ ህድግ ገብአ። እተ ሐድ 250 ሐረሳይ ለሻረከው እቱ እጅትማዕ፣ ሓክም እቅሊም ጋሽ በርካ ሰፊር መሕሙድ ዐሊ ሕሩይ፣ ሙዲርየት ገሉጅ ዋስዕ ተጃረት ሐርስ ከረም ለልሰርገል እተ ዲብ እንተ፣ አስክ እለ እት መትነፍዖት አራዲ ወበራምጅ ደፍዕየት ደራይብ ለዐለ አሽካላት እብ ለመድ ገብእ ክም ዐለ እሸሬ፣ እሊ እግል ልትሓየስ ሐረስቶት ዋጅቦም እት ወክዱ ለለአተሞ ወለእግሉ መልኮ አራዲ እብ ዋጅብ እግል ለዐምሮ አግቡይ እንደ አተ፣ ለሰተተ በራምጅ እንደ ተመ እት ፈዓልየት ክምሰል በጽሐ ወደሐ። ሰፊር መሕሙድ እንደ አትለ፣ እብ ሰበብለ እት ጽብጠት ተጃረት ሐርስ ከረም ገብእ ለዐለ ተናዙላት፣ አራዲ እብ እደ ኖስከ ጸቢጥ፣ ዕጨይ ዐባይ በቲክ፣ ወለወጅበከ ደራይብ ኢደፍዕ እብ ብዝሒ ልትረአው ክምሰል ዐለው እሸሬ፣ እሊ እግል ልርተዕ ምስዳር ክምሰል ልትነሰእ አፍሀመ። ሙዲር ዓም ቅስም እተይ ቀበት ዐድ አሰይድ ዮሃንስ ኢሳቅ እብ ተረቱ፣ እት ተጃረት ለልትፈረሮ ምዋጥኒን ደራይብ ወደፍዕየት ናይ ሸሀር እግል ልድፍዖ ላዝም ክምቱ እንደ ፈህመው፣ ምን እተዮም ለወጅቦም ደራይብ እግል ልድፍዖ ወናይ ሐርስ አላት እብ ገበይ ቃኑንየት እግል ልትዛበው እት ልትፋኔ፣ ክሉል ደራይብ ትራክተራት እግል ለበዝሐው ሐረስቶት ደረር ሰበት ሰበበ ረአይ ክም ገብአቱ፣ ግረ እለ ላኪን ደራይብ ትራክተራት እት ወክዱ እብ ዋጅብ እግል ልጀማዕ ክምቱ ሐበረ። መሻርከት ህዬ ፈድል ለገብአ እሎም ተናዙላት ሐምዴሆም እት ቀድሞ፣ ክእነ መስል ህድግ አተላላይ እግል ልግበእ እሉ አትፋቀደው። እግል ሰለስ ወሬሕ እብ ለትፈናተ ምህናት ተእሂል ለነስአው 274 ደረሳይ ኩልየት ሀንደሰት ወቴክኖሎጂ ማይ ነፍሒ እት ዮም 1 ማርስ ደሐረው። ለደረሳ 101 እብ ወቲድ ዲሽ፣ 80 እብ መጃል ከህረበት፣ 93 ህዬኒ እብ አርትዖት መትሐርካይ ስወር ተእሂል ለነስአው ክምሰልቶም፣ መስኡል መክተብ መሕበር ወጠን ሸባብ ወደረሰ ኤሪትርያ እተ ኩልየት ሻብ ፊልሞን መልአከ ሸርሐ። ዐሚድ ለኩልየት ዶክተር ካሕሳይ ንጉሰ እብ ተረቱ፣ ለተእሂል አሳስ ለለአጸብጥ ክምሰልቱ ዲብ ሸርሕ፣ ተእሂል ለነስአው አንፋር ለእግሉ ረክበው ደርስ እት እብ ዐመል እግል ልጠውሩ ትወሰ። መስኡለት መሕበር ወጠን ሸባብ ወደረሰ ኤሪትርያ እቅሊም መንጠቀት ሳዋ ወመአሰሳት ተዕሊም ውቁል አሰይደ መንሱረ እስማዒል፣ ተእሂል ለነስአው አንፋር እተ ኩልየት ለልትረከብ አንድየት እቱ እንደ ትከምከሙ እግል ልክደሞ ትፋኔት። እት ደንጎበ እበ ተእሂል ለነስአው ሸባባት ለዳላ ጽበጥ እግል ዕፈት ቀደመ። 25 ሐረስታይ ወመኤምረት ሐርስ ሙዴርየት ሰገነይቲ ተጃርብ ዐማር ጀራዲን እግል ልርከቦ ለአመመት ዝያረት እት እቅሊም ቅብለት በሐር ቀያሕ ወደው። ሙሽተርከት ዝያረቶም እት ዐረዘ ሙዴርየት ግንዳዕ እብ በዐል መሰል ሰኔት ላቱ ሐረስታይ መሕሙድ ረመዳን ልትዐመር ለሀላ ሸትል ፈዋክህ ረአው። ምን ሰነት 1974 እንደ አንበተው ወድዩ ለህለው ጅህድ ዝያድ 50,000 ሸትል አራንሺ፣ ማንጉስ፣ ሌሙን ወተመር ክምሰል ዐመረ ለሐበረ ሰይድ መሕሙድ ረመዳን፣ ካፊ ማይ ሀለዮቱ ምን ጃንብ ፈዳብ ናይላ ድዋራት ክምሰልቱ አፍሀመ። መስኡል መክተብ ሐርስ ሙዲርየት ሰገነይቲ አሰይድ እያሱ አሰፋው ሄኒ፣ ሀደፍ ለዝያረት ተጃርብ እብ ፍዕል እግል አምሮት ክምሰልቱ እንደ ሸርሐ፣ ለእግሉ ረአው ሽቁል ወለተሀየበዮም ሸርሕ ሰኒ ክምሰል ነፍዐዮም ሸርሐ። ለዝያረት ሰጅለው ሐረስቶት እብ ተረቶም፣ ምስል መሰል ሰኒ ላቱ ሐረስታይ መሕሙድ ረመዳን ለወደው በርናምጅ መትባዳል ተጃርብ ለእግሉ ሰርገለው ወራታት ሐርስ ለሰዴ ክምቱ ሐበረው። ሒሳም መተቅብለትና ሐቆለ መትዓደይት ዲብ አክባር ካርጅ እግል ንትዓዴ። ቻይና ወቤላሩስ ሸፍ ዩክሬን እብ ሰላም እግል ለአክትም ሻፍግ ህድግ ዲፕሎማሲ እግል ልግበእ ትላከያ። ክልኢተን ለድወል እለ ሊከ ለቀድማ ለህለያ ርኢስ ሺ ጂንፒንግ ወአሌክሳንደር ሉካሼንኮ እት ዮም 1 ማርስ እት መዲነት ቤይጂንግ እተ እግሉ ወደው ህድግ ቱ። ሰነቱ ድውር ለሀላ ሸፍ ዩክሬን እተ ልትደቀብ መጽእ ክምሰል ሀላ ለሐበረው ክልኢቶም ለሜርሐት፣ ሻፍግ አትካራም ዘብጥ እግል ልግበእ ወመንገአት ህድግ እግል ትትከሰት ወሰው። ቻይና ወቤላሩስ ለሐርብ እብ ህድግ እግል ለአክትም ወመስኩበት ለመንጠቀት እግል ትትአከድ ክምሰል ልትሳደያ ዲበ ህድግ አትአመረያ። ቻይና ሐርብ ዩክሬን እብ ሰላም እግል ለአክትም እተ ሐልፈ አምዔላት ስታት ክምሰል ቀደመት ልትዘከር። ሸፍ ዩክሬን እብ ሕልፍ ቅብለት አትላንቲክ ኔቶ እት ልትሳወር እትሊ ወክድ እሊ፣ እት ለትኬለመት ደረጀቱ ባጽሕ ክምሰል ሀለ ለሐበረው ተቃሪር፣ ለሐርብ እት ፍንጌ ሩስያ ወናቶ እግል ኢለአሰሕብብ ፈራት መተቅብለት ህሌት። እድንያይ መሻክል እግል ልትከረዕ ጅህድ ሕበር እግል ልግባእ ክምሰል ለአትሐዘ ረኢስ ውዘራእ ህንድ ናሬንድራ ሞዲ አትዐገበ። ረኢስ ውዘራእ ሞዲ እሊ ለሐበረ፣ እት መዲነት ኒው ደልሂ እተ ለገብአ ወዕለ ውዘራእ ካርጅየት ሙጅተመዕ 20 እተ ለአስመዐ ከሊመት ቱ። ድወል ዛህረት ሸፍ ነዓር፣ መሻክል ተቅይር ጀው ወብዕድ መሻክል እግል ልትከረዕ ልትሳደያ ሰበት ኢሀለያ፣ ደረር ናይለ ዛህረት እት ልትኬለም መጽእ ክምሰል ሀለ እተ መናሰበት አፍሀመ። እምበል እሊ፣ ረኢስ ውዘራእ ሞዲ እብ እቅትሳድ ለትጠወረያ ድወል ዓለም እግል ድቡራት ለወድያሁ ደጉፍ ሰበት ይሀላ፣ መሳዋት እቅትሳድ ክምሰል ይህሌት ወድሐ። ልክእነ ዲብ ህላ፣ እሊ ምን ዮም 1 አስክ 2 ማርስ ልሰርገል ለሀለ ወዕለ ውዘራእ ካርጅየት መጅሙዐት 20 ለዐቤት አጀንደቱ፣ ሸፍ ዩክሬን ምንመ ዐለት ሰብላ ወዕለ እተ ቀድየት እት እትፋቅ እግል ልብጸሖ ክምሰል ኢቀድረው ልትሸረሕ። ውዘራእ ማልየት አንፋር ድወል መጅሙዐት 20፣ እተ ሐልፈ ወርሕ ፌብራይር፣ እት ቀድየት ሸፍ ዩክሬን ለወዱ ሕድ ለሸብህ ህድግ እት እትፋቅ እግል ልብጸሕ ክምሰል ኢቀድራቱ ለልትዘከር። ረኢስ ፈረንሳ ኢማኑኤል ማክሮን፣ ድወል አፍሪቅያ ወድያ ለሀላ ዝያረቱ ለለዓርድ አሲራር ሰላም እት ጅምሁርየት ኮንጎ ገብአ። እት ዮም 1 ማርስ ዝያረቱ እብ ጋቦን ለአንበተያ ረኢስ ማክሮን፣ ጅምሁርየት ኮንጎ ለትትረከብ እተን አርበዕ ድወል ምግባይ አፍሪቅያ እግል ልብጻሕ ክምሰል ትትሸረሐ። መሴረት እት አግደ ሸዋርዕ መዲነት ኪንሻሰ እንደ ፈግረው እተ ዝያረት ለቦምታ መዓረደት ሸርሐው። ለመሴረት ፈረንሳ እግል ድድ ዐዶም ህጁማት ለአጀረ ለሀላ ሐሽም ሙሰለሕ M23 ሰዳይት ምነ ወድያ ድወል ሐተ ክምሰልታ እት ለአትዐግቦ፣ እግለ ዝያረት እብ ደቅብ ክምሰል ሰቁቅ አፍሀመው። አግደ ሀደፍ ዝያረት ረኢስ ማክሮን፣ ፈረንሳ እግለ እት አፍሪቅያ ለዐለ እላ ወእት ለሐውን መጽእ ለሀላ ተእሲራ ክም በዲሩ እግል ለአቅብል ክምሰልቱ መሐልሊን ሲያሰት ለሐብሮ። ፈረንሳ ተእሲራ እግል ተዓቤ እብ ፍንቱይ እት መንጠቀት ምውዳቅ ጸሓይ አፍሪቅያ ትወድዩ ለዐለት መትአታታይ መዓረደት ድቁብ ሳድፈ ክምሰል ሀላ ልትአመር። ከግድም ሓይሳም ወሓይሳት መተቅብለትና፣ እግል ለሰዓት ለነዳለ አክባር ቀበት ዐድ ወካርጅ ዲብላ ታምም ሀላ። መታብዐትኩም ዲብ ሐምድ አርእስ አክባር እንደ ቀረእኮ እግል ትሳረሕ ምንኩም። ረኢስ ኢሳያስ አፈወርቂ ናይ ስዑድያ ዝያረት ሸቅሉ እንደ አትመመ ዮም ዐዱ አቅበላ። ኤርትርያ ዲብ አዘርባይጃን እተ ለገብአ እጅትማዕ ገዘ ለአለበን ድወል እቱ ሻረከት። ሙዲርየት ገሉጅ እት መትነፈዖት ወእዳረት ትጃረት ሐርስ ከረም ለረከዘ ህድግ ገብአ። ቻይና ወቤላሩስ ሸፍ ዩክሬን እብ ሰላም እግል ለአክትም ህድግ ሻፍግ እግል ልግባእ ጣልበያ። እድንያ መሻክል እግል ልትከራዕ ጅህድ ሕበር ምህም ክምሰልቱ ረኢስ ውዘራእ ህንድ አትፋቀዳ። ረኢስ ፈረንሳ እት ድወል አፍሪቅያ ወድያ ለሀላ ዝያረቱ ለለዓርድ አሴራር ገብአ። ደሐን መየው።